ຂໍອະໄພເດີພີ່ນ້ອງ ຜູ້ໃດມາກໍທັກທາຍໄປກ່ອນ ໄປເດີນໄປເຮັດເຂົ້າຫໍ່ໄຂ່ໃຫ້ນ້ອງຈັກຄາວກ່ອນພີ່ນ້ອງ ໄປເຮັດເຂົ້າຫໍ່ໄຂ່ກັບນ້ອງ ໄປກິນເຂົ້າຫໍ່ໄຂ່ ຂໍໂທດຂໍອະໄພຫຼາຍໆ ຜູ້ໃດມາກໍທັກທາຍກັນໂລດ ປະເດັນຊິໄປເຮັດເຂົ້າຫໍ່ໄຂ່ໃຫ້ນ້ອງກິນກ່ອນ ເພາະວ່າບໍ່ໄດ້ຖ່າຍໃຫ້ພີ່ນ້ອງເຮົາເບິ່ງດອກ ເພາະວ່າເພິ່ນນັ້ນບໍ່ໃຫ້ຖ່າຍອອກອາກາດເນາະພີ່ນ້ອງ ໄລຟ໌ສົດປະເດັນກໍຂໍອະນຸຍາດເຂົາໄດ້ແຄ່ໃນບ້ານຊື່ໆ ໃນຫ້ອງນອນຊື່ໆ ເພາະວ່າເຈົ້ານາຍປະເດັນບໍ່ໃຫ້ຖ່າຍນັ້ນຖ່າຍນີ້ລົງ ປະເດັນກໍເລີຍຂໍໄລຟ໌ສົດໃນຫ້ອງນອນ ເພາະວ່າເຮົາເຮັດຢູທູບມາແລ້ວເນາະ ກໍເລີຍຂໍເຂົາເຈົ້າ ບໍ່ຊັ້ນກໍເຮົາກໍຊິບໍ່ໄດ້ເຮັດເນາະພີ່ນ້ອງເນາະ ອຸດສ່າເຮັດຊົ່ວຊິໄດ້ຜ່ານ ຊົ່ວຊິໄດ້ອັນນັ້ນຈາກຢູທູບ ເຮົາກໍເຮັດມາ ລົງທຶນລົງແຮງເຮັດມາຈັກວ່າຈັກປີແລ້ວພີ່ນ້ອງ ເຮົາກໍບໍ່ຢາກເສຍຖິ້ມຊື່ໆ ດຽວປະເດັນຂໍອະນຸຍາດໄປ